Arahaṃ bhiyyantasayaṃ duggataṃ amitaṃ virajaṃ lalitaṃ atulaṃ saraṇaṃ dibbuvattamaṃ yamakaṃ dukkhadaṃ taraṇaṃ paṇamāmi jinaṃ. Yo bhagavā အရှင်ဘုရားရှင်ကိုယ်တော်မြတ်ကြီးသည် ကမ္ဘာသတ္တသာသာဓိကာနိ ကမ္ဘာတသိန်းအလွန်ရှိကုန်သော cattāri သင်္ချေယာနိ လေးသင်္ချေတို့ကာလပတ်လုံး သမ္မာဒိဋ္ဌပါရမီယော စ အမျှ 30 သောပါရမီတော်တို့ကို၎င်း၊ ဒိဋ္ဌောစရိယာယော စ စရိယာသုံးပါးတို့ကို၎င်း၊ ပဉ္စမဟာပရိစ္ဆာဂိဇာ ဆူညံကြီးငါးပါးတို့ကို၎င်း၊ ပုရိတဝါန မဆုတ်မနစ်ဖြစ်ခြင်းတော်မူခဲ့ခြင်းကြောင့် သမ္မာသမ္ဗောဓိ အရဟတ္တမဂ်ဉာဏ် သဗ္ဗညုတဉာဏ်တော်မြတ်သို့ ဘတ်တော်ဆိုက်ရောက်တော်မူခဲ့လေပြီ။ အရဟံ လွန်ကဲထူးမြတ်သော သီလဂုဏ်၊ သမာဓိဂုဏ်၊ ပညာဂုဏ်၊ ဝိမုတ္တိဂုဏ်၊ ဝိမုတ္တိဉာဏဒဿနဂုဏ်တော်တို့နှင့် ပြည့်စုံတော်မူသောကြောင့် လူနတ်ဗြဟ္မာလုံးစုံသော သတ္တဝါပေါင်းတို့၏ ပူဇော်ထူကို ခံယူတော်မူထိုက်ပါပေထသော ဘဟိန္ဒဇယံ အတွင်းပါရန်နှစ်တန်ကိုလည်း အောင်မြင်တော်မူပြီးထသော သုဂတံ ကောင်းသောစကားကိုလည်း မြွက်ဆိုတော်မူပါပေထသော အမိတံ မနှိုင်းယှဉ်ရသော ဂုဏ်ကျေးဇူးတော်တို့နှင့် ပြည့်စုံတော်မူပြီးထသော အမိတံ မနှိုင်းယှဉ်ရ မနှိုင်းယှဉ်နိုင်ကောင်းသော တသဗလဉာဏ်၊ စတုဝေသာရဇာဉာဏ်၊ ဣန္ဒြိယပရောပရိယတ္တိဉာဏ်၊ အာသယနုသယဉာဏ်တော်တို့နှင့်လည်း ပြည့်စုံတော်မူပါပေထသော ဝိရဇံ ရာဂစသာ ကိလေသာမျိုးများ ကင်းဝေးတော်မူပြီးထသော လလိတံ ယောက်ျားမြတ်တို့၏ 32 ပါးသော လက္ခဏာတော်ကြီး လက္ခဏာတော်ငယ် 80 တို့ဖြင့် တင့်တယ်တော်မူပါပေထသော အတုလံ သီလသမာဓိပညာစသော ဂုဏ်ဝိသေသတို့ဖြင့် လောက၌ တစ်စုံတစ်ယောက်သော ပုဂ္ဂိုလ်နှင့်မျှ တူတော်မမူပါပေထသော သရဏံ အကျင့်သရဏတို့နှင့်လည်း ပြည့်စုံတော်မူပါပေထသော ဒိဗ္ဗဥပသမံ ကာမရူပံ အရူပဟု ဘဝသုံးထပ် ဘုံသုံးရပ်၌ ကိလေသာပူခပ်သိမ်း အေးငြိမ်းတော်မူပြီးထသော ယမကံ ရေမြင့်ဆုံးဆုံးစသော တန်ခိုးပြရရာကိုလည်း ပြတော်မူပါပေထသော သုခဒံ လူနတ်နိဗ္ဗာန်သုံးတန်သော ချမ်းသာစစ်ကိုလည်း ပေးတော်မူပါပေထသော သရဏံ ကိုးကွယ်ရာစစ် ဖြစ်တော်မူပြီးထသော ဇိနံ မဂ်ငါးပါးကို အောင်တော်မူပြီးသော တံ ဘဂဝန္တံ ဘုန်းတော်အစုံစုံ ဂုဏ်တော်လီလီတို့ဖြင့် စုံညီပြည့်ဝတော်မူသော ထိုဘုရားရှင်ကိုယ်တော်မြတ်ကြီးကို မယံ တပည့်တော်တို့သည် ပဏမာမိ ပဏမာမ ဘုရားဂုဏ်တော်မှန်ငါမျှော်၍ အင်္စလီယိုကျိုးလက်ဆုံမိုး၍ ရှိခိုးကြောလိုက်ပါကုန်၏ အရှင်ဘုရား။ ဧတေန သစ္စာဝိဇ္ဇေန ဤသို့နှုတ်သံဖော်ထုတ်ပြန်၍ ဟုတ်မှန်စွာဖြင့် မြတ်စွာဘုရားရှင်ကိုယ်တော်မြတ်ကြီး ဂုဏ်တော်စုံစုံကို ဖော်ကျူးဖွင့်ဆိုထားသည့် ဒဏ္ဍသိဒ္ဓိ သဗ္ဗသိဒ္ဓိ လိုရာပြည့်စုံ ဂုဏ်တော်ဖွင့်ဂါထာကြီးကို ဟုတ်မှန်စွာ ရွတ်ဆိုပူဇော်လိုက်ရလေသောကြောင့်၎င်း၊ ဗုဒ္ဓါနံ စူးစူးပွင့်ညါ ရှင်တော်ဘုရားတို့၏ အသာဓာရဏ ဂုဏာနုဘာဝေန စ ဘယ်နတ်ဘယ်လူ ဘယ်ဗြဟ္မာတို့နှင့်မှ မသက်ဆိုင်၊ ဘုရားရှင်ကိုယ်တော်မြတ်ကြီးတို့နှင့်သာ သက်ဆိုင်တော်မူသော ဂုဏ်ကျေးဇူးတော်များရဲ့ စွမ်းပကားသတ္တိကြောင့်၎င်း၊ အမေဟိ ကျွန်ုပ်တို့နှင့် သတ္တိံ တူတကွ အမေဟိ သစ္စာဂုဏ်၏ အရှင်နဂါ ဘိဝံသဟု နာမသမု ကျွန်ုပ်တို့နှင့် သတ္တိံ တူတကွ ဒေတုံ မဟာကံ သင် ဒါယက ဒါယိကာမပေါင်း သူတော်ကောင်းတို့၏ ဣဇတိက ဗာဟိရေသု အလုံးစုံသော ကိုယ်တွင်းကိုယ်ပ နှစ်ဌာန၊ အိမ်တွင်းအိမ်ပ နှစ်ဌာန၊ ဝိုင်းတွင်းဝိုင်းပ နှစ်ဌာန၊ ကျောင်းတွင်းကျောင်းပ နှစ်ဌာန၊ မြို့တွင်းမြို့ပ နှစ်ဌာန၊ လုပ်ငန်းတွင်းလုပ်ငန်းပ နှစ်ဌာနတို့၌ သုခိတာ ကိုယ်စိတ်ချမ်းသာ ဘေးရန်ကွာ၍ ကျန်းမာချမ်းသာခြင်း ရှိကြလေကုန်သည် ဟောန္တု ဖြစ်ကြပါစေကုန်။ အာရောဂ္ဂသမ္ပန္နာ အနာရောဂါကင်း ကျန်းမာခြင်းနှင့် ပြည့်စုံကြကုန်သည်လည်း ဟောန္တု ဖြစ်ကြပါစေကုန်။ ဓနသမ္ပန္နာ ရွှေနှင့်လည်းပြည့်စုံ ငွေနှင့်လည်းပြည့်စုံ ကုန်းလုံးကြွယ်ဝချမ်းသာကြကုန်သည် ဟောန္တု ဖြစ်ကြပါစေကုန်။ ပုညသမ္ပန္နာ သာသနာပြုနိုင်တဲ့ ဘုံကံလက္ခဏာတို့နှင့် ပြည့်စုံကြကုန်သည်လည်း ဟောန္တု ဖြစ်ကြပါစေကုန်။ ယထာသုခံ ယထာသုခေန ကိုယ်စိတ်နှစ်ဖြာ ကျန်းမာချမ်းသာစွာဖြင့် ဒီဃာယုက သက်ရာကျော် ရှည်ရှည်နေရလေကုန်သည် ဘဝန္တု မုချမသွေ ဖြစ်ကြပါစေကုန်သတည်း။ သာဓု သာဓု သာဓု။ Buddhaguṇaṃ anantaṃ ahaṃ vandāmi. ဤလူဘဝအရတော်သည် မြတ်စွာဘုရားရဲ့ဂုဏ်ကို ရည်သရယုံကြည် လက်ဆုံမိုး၍ ရှိခိုးကြောပါ၏ ရှင်ဘုရား။ dhammaguṇaṃ anantaṃ ahaṃ vandāmi. ဤလူဘဝအရ တော်သည့် တရားတော်များရဲ့ ဂုဏ်ကို ဤသရရုံကြီး လက်ဆုံမို့၍ ရှိခိုးကြောပါ၏ အရှင်ဘုရား။ Saṅghaguṇaṃ anantaṃ ahaṃ vandāmi. ဤလူဘဝအရ တော်သည့် သံဃာတော်များရဲ့ ဂုဏ်ကို ဤသရရုံကြီး လက်ဆုံမို့၍ ရှိခိုးကြောပါ၏ အရှင်ဘုရား။ Mātāpituguṇaṃ anantaṃ ahaṃ vandāmi. ဤလူဘဝအရ တော်သည့် မိဘနှစ်ပါးရဲ့ ဂုဏ်ကို ဤသရရုံကြီး လက်ဆုံမို့၍ ရှိခိုးကြောပါ၏ အရှင်ဘုရား။ Ācariyaguṇaṃ anantaṃ ahaṃ vandāmi. ဤလူဘဝအရ တော်သည့် ဆရာသမားများရဲ့ ဂုဏ်ကို ဤသရရုံကြီး လက်ဆုံမို့၍ ရှိခိုးကြောပါ၏ အရှင်ဘုရား။ သက်တော်ထင်ရှား ရှင်တော်မြတ်ဘုရား၊ တပည့်တော်သည် မသိမလိမ္မာခင်က မိုက်မဲစွာ ပြစ်မှားမိခဲ့တဲ့ ကံတွေ ရှိခဲ့ပါ၏။ ထိုကံတို့၏ သတ္တိနှင့် တန်ပြန်မှု ပြစ်တွေ ပျောက်ခြင်းကျိုးငှာ ရှင်တော်မြတ်ဘုရား အဆုံးအမကို ခံယူလျက် ရှင်တော်မြတ်ဘုရားထံ၌ပင် တောင်းပန်ကြောခြင်းခွင့်ကို ပေးသနားတော်မူပါ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော မြတ်စွာဘုရားရှင် ကိုယ်တော်မြတ်ကြီးတို့အပေါ်၌ ကာယကံ၊ ဝစီကံ၊ မနောကံ သုံးပါးသော ကံတို့တွင် တစ်ပါးပါးဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော ပစ္စေကဗုဒ္ဓရှင်မြတ်ကြီးတို့အပေါ်၌ ကာယကံ၊ ဝစီကံ၊ မနောကံ သုံးပါးသော ကံတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ အရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော ဧကသာဝက ရဟန္တာရှင်မြတ်ကြီးတို့အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော မဟာသာဝကစသော ရဟန္တာရှင်မြတ်ကြီးတို့အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော မိခင်တို့အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော ဖခင်တို့အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော လိမ္မာစေရန် ကျိုးကြောင်းပြ၍ ဆုံးမတတ်သော ဆရာတို့၏အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော သီလဂုဏ်၊ သမာဓိဂုဏ်၊ ပညာဂုဏ်တို့ကို ဆည်းပူးဖြည့်ကျင့်လျက်ရှိကြကုန်သော လူပုဂ္ဂိုလ်၊ ရဟန်းပုဂ္ဂိုလ်၊ အရိယပုဂ္ဂိုလ်တို့၏အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော တရားဓမ္မတို့ကို ဟောပြောပြသဆုံးမတတ်သော ဆရာသမားတို့၏အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ ရှင်ဘုရား။ တပည့်တော်သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော ထမင်းတစ်လုတ် ရေတစ်မှုန် စသည်ဖြင့် ပေးကမ်းချီးမြှင့် ထောက်ပံ့မှုသော ကျေးဇူးရှင်တို့၏အပေါ်၌ ကာယကံ၊ ဝစီကံ၊ မနောကံ ကံသုံးပါးတို့တွင် တစ်ပါးပါးသော ကံဖြင့် ပြစ်မှားမိခဲ့သည်ရှိသော် ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကြောပါ၏ အရှင်ဘုရား။ ဤသို့ တောင်းပန်ရသော၊ ဝန်ချရသော၊ ကြောရသော ကောင်းမှုကံစေတနာတို့ကြောင့် အလုံးစုံသော ဘေးရောဂါအန္တရာယ်အပေါင်းတို့မှ ကင်းဝေးပြီးလျှင် မြတ်စွာဘုရားရှင်ဟောကြားတော်မူသော သစ္စာလေးပါးမြတ်တရားကို ကောင်းစွာသိမြင်၍ နိဗ္ဗာန်သို့ စံဝင်နိုင်သောကို ဖြစ်ရပါလို့၏ ရှင်ဘုရား။ လောကီမင်္ဂလာဘုရားဗျာတို့သည်လည်း စိတ်ကြံတိုင်းတောင့်တတိုင်း လွယ်ကူလျင်မြန်စွာပြည့်စုံ၍ နှလုံးစိတ်ဝမ်းအေးချမ်းရပါစေသာ အရှင်ဘုရား။ သာဓု သာဓု သာဓု။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. ဤစကြဝဠာကမ္ဘာဤပတ်ဝန်းကျင်မှ စကြဝဠာကမ္ဘာ 10000 ရှိနတ်ဗြဟ္မာတို့သည် တရားဒေသနာဘုရားဗျာကို ရွတ်ဖတ်ရာဤနေရာဌာနသို့ ညီညာဖျားဖျားလာရောက်ကြပါကုန်လော့။ ဘုရားရှင်၏နတ်ရွာနိဗ္ဗာန်ကျိုးနှစ်တန်းကို ဧကန်ဆက်ဆက်ပေးဝေတတ်သော တရားဒေသနာဘုရားဗျာကို နာယူလှည့်ကြပါကုန်လော့။ Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. ညီညာဖျားဖျား စည်းဝေးရောက်လာကြကုန်သော အိုနတ်ဗြဟ္မာပေါင်းတို့၊ ဤချိန်ခါသည်ကား သုံးခွင့်ထွတ်ထားရှင်တော်ဘုရား၏တရားဒေသနာကို နာယူရန်ချိန်ခါဖြစ်ပါ၏။ အိုလောကစောင့်ကြပ်နတ်များပေါင်းတို့၊ တရားနာလာကြကုန်လော့။ ကိုယ်စောင့်နတ်၊ အိမ်စောင့်နတ်၊ တိုက်ခန်းစောင့်နတ်၊ ခြံစောင့်နတ်၊ လမ်းစောင့်နတ်၊ မြို့စောင့်နတ်၊ ရွာစောင့်နတ်၊ နယ်စောင့်နတ်၊ တောစောင့်နတ်၊ တောင်စောင့်နတ်ပေါင်းတို့၊ တရားနာလာကြကုန်လော့။ ဘုံမဆိုး၊ ရုပ်ကဆိုး၊ အာကာသဆိုးနတ်ပေါင်းတို့၊ တရားနာလာကြကုန်လော့။ ကျောင်းစောင့်နတ်၊ ကျောင်းတိုက်စောင့်နတ်၊ ဘုရားစေတီစောင့်နတ်၊ သာသနာတော်စောင့်နတ်ပေါင်းတို့၊ တရားနာလာကြကုန်လော့။ မြေစောင့်နတ်၊ ရေစောင့်နတ်၊ ပင်လယ်သမုဒ္ဒရာ၊ မြစ်ချောင်းစောင့်နတ်၊ ဝလာကနတ်၊ ပဇုန်နတ်ပေါင်းတို့၊ တရားနာလာကြကုန်လော့။ ဒသရထနတ်မင်း၊ ဝိရူလကနတ်မင်း၊ ဝိရူပက္ခနတ်မင်း၊ ဝဿနတ်မင်းဟုဆိုအပ်သော လောကပါလနတ်မင်းကြီးလေးပါး၊ သိကြားနတ်မင်း၊ သုယာမနတ်မင်းစသောနတ်ပေါင်းတို့၊ တရားနာလာကြကုန်လော့။ နဂါးဂဠုန်၊ ကုမ္ဘဏ်၊ ရခိုင်များ၊ အာဠဝကဘီလူ၊ သာတာကိရဘီလူ၊ ဟေမဝတဘီလူ၊ ပဟရဒသုရာ၊ ဝေပစိတ္တိသုရာ၊ ရာဟုသုရိမ်စသော ဥပါသကပေါင်းတို့၊ တရားနာလာကြကုန်လော့။ ဝိဇ္ဇာ၊ ဇော်ဂျီ၊ တပသီအစရှိသော သူတော်ကောင်းပေါင်းတို့၊ တရားနာလာကြကုန်လော့။ အကျွန်ုပ်တို့မျိုးထဲမှာ ကွယ်လွန်သွားကြကုန်သော ဆွေအောင်၊ မျိုးအောင်၊ ဘိုးအောင်၊ ဘွားအောင်၊ ဝေမာနီကာ၊ ပြိတ္တာပေါင်းတို့၊ တရားနာလာကြကုန်လော့။ အိုလူအပေါင်း၊ နတ်အပေါင်း၊ ဗြဟ္မာအပေါင်း၊ ပယ်ဘုံလေးပါးသတ္တဝါအပေါင်းတို့၊ တရားနာလာကြကုန်လော့။ တရားနာလာကြရန် ဖိတ်ခေါ်ပါ၏။ အကျွန်ုပ်တို့သည် ဝေနေရာများစွာ သတ္တဝါတို့ချမ်းသာဖို့ကို ရှေးရှု၍ ကောင်းမြတ်သောစိတ်စေတနာဖြင့် သတ္တဝါများစွာ ဘုရားရှင်ဟောကြားတော်မူခဲ့သည့် မဟာသမယသုတ်တရားဒေသနာကို ရွတ်ဆိုသရဲစဲပါအံ့။ ကောင်းမွန်ရိုသေစွာ နာကြားကြပါကုန်လော့။ နာယူကြပါကုန်လော့။ Kevalam bhūpavandeyhi. တစ်ပါးမျိုးနွယ်တို့နှင့် မရောမယှက်သက်သက်သာ ကေဝင်မင်းမျိုးမင်းနွယ်ကြီးဖြစ်ကုန်သော kevalam khīṇāsaveyhi. ပုထုဇဉ်နှင့် သစ်ခါမပဲ ရဟန္တာကြီးသက်သက်ဖြစ်ကုန်သော pañcamattehi satehi bhikkhūhi. 500 တိုက်ရှိရှိကုန်သော ရဟန်းတို့သည် parivutto ထက်ဝန်းခြင်းခြံရံအပ်သော jino. မဂ်ငါးပါးကို အောင်တော်မူပြီးသော tattha. မြတ်စွာဘုရားသခင်သည် sakke kapilavatthusmiṃ. စက္ကတိုင်း ကပ္ပိလုပြည်၌ chāyāramī. ရိပ်ရည်တို့နှင့်ပြည့်စုံသည်ဖြစ်၍ နှလုံးမွေးလျော်ဖွယ်ရှိသော မဟာဝနေ မဟာဝန်တောကြီးတွင်၌ viharanto. သီတင်းသုံးနေတော်မူလျက် samantā. တော dasahi sahassehi cakkavāḷehi. ပတ်လည်ဝန်းကျင် 10000 ကုန်သော စကြဝဠာတိုက်တို့မှ āgamma. ညီညာဖြာဖြာလာကုန်ကြ၍ sannidhinnānaṃ. ညီညွတ်စည်းဝေး၍နေကြကုန်သော devānaṃ. နတ်ဗြဟ္မာပေါင်းတို့အား yaṃ samayaṃ. အကျဉ်းမှ samayo nāma. တွင်ခေါ် နတ်တို့ချစ်နှစ်သက်အပ်သောသုတ်တော်ကို adesayi. အမည်နာမညွှန်းဖော်ပြခြင်းဖြင့် ဤသူ၏အမည်လာရောက်သည်ဟု မိန့်၏စကားဟောကြားတော်မူခဲ့လေပြီ။ Āyudīghakaraṃ. အသက်ရှည်ခြင်းကိုပြုတတ်သော sabbasampattidāyakaṃ. ခပ်သိမ်းသောစည်းစိမ်ချမ်းသာဘုံကျက်သရေကို ပြည့်စေတတ်သော varaṃ. တောင်းတအပ်ကောင်းမြတ်သော suddhāvāsapabhūtehi devehi. သုဒ္ဓဝါစဗြဟ္မာစရှိကုန်သော နတ်ဗြဟ္မာတို့သည် paṭinanditaṃ. နှစ်သက်မြတ်နိုးအပ်သော sabbarogabhayaukkhātaṃ. ခပ်သိမ်းသောရောဂါဘေးအန္တရာယ်တို့ကို ဖျက်ဆီးတတ်သော taṃ samayaṃ. ထိုမဟာသမယနာမတွင်ခေါ် နတ်တို့ချစ်နှစ်သက်အပ်သောသုတ်တော်ကို ဟေးသူတော်ကောင်းတို့၊ mayaṃ. ငါတို့သည် bhaṇāma. ပီပြင်ပြသရွတ်ပွားသရဲစဲကြပါကုန်စို့။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito. Sukhaṃ supatisuddho ca pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yantaṃ santaṃ padamekamassa. Sakko ujū ca suhujū ca suvaco cassa mudu natimānī. Santussako ca subharo ca appakicco ca sallahukavutti. Santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā. Dīghā vā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre. Bhūtā va sambhavesī va sabbasattā bhavantu sukhitattā. Na paro paraṃ nikubbetha nātimaññetha katthaci na kañci. Byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe. Evampi sabbabhūtesu mānasaṃ bhāvaye aparimāṇaṃ. Mettañca sabbalokasmiṃ mānasaṃ bhāvaye aparimāṇaṃ. Uddhaṃ adho ca tiriyañca asambādhaṃ averamasapattaṃ. Tiṭṭhaṃ caraṃ nisinno vā sayāno yāvatāssa vitamiddho. Etaṃ satiṃ adhiṭṭheyya brahmametaṃ vihāramidhamāhu. Diṭṭhiñca anupagamma sīlavā dassanena sampanno. Kāmesu vineyya gedhaṃ na hi jātu gabbhaseyya punaretīti. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Siripaṭhavijaya sabbanīgāntarāyikaṃ. Jayaṃ paccekabuddhassa jayaṃ parimahesiyo. Jayaṃ haro harindevā jayaṃ brahmā dhataraṭṭho. Jayaṃ nāgo ca virūḷho virūpakkho ca candimā. Vi indo venateyyo ca kuvero varuṇopi ca. Aggi vāruṇo pajjunno kumāro catuppālako. Aṭṭhārasa mahādevā sucittā ca pasiddhiyo. Asīti mahāsāvakā sabbaṃ jayaṃ dharantu me. Jayo dhammo ca saṅgho ca dasapālo ca jayako. Etena saccavajjena jaya sukhā bhavantu me. Nārā devā ca brahmāno yakkhā nāgā ca garuḷā. Tepi disvā piyā mayhaṃ buddhaṃ mameva sinehā. Buddhā paccekabuddhā ca arahā aggasāvakā. Sabbe karontu me mettaṃ sabbe tiṭṭhantu matthake. Tesaṃ mettānubhāvena sabbe rogā dussītalā. Sabbe bhayā vinassantu sabbe nassantupaddavā. Imasmiṃ cakkavāḷe ca bhū anantapāṇino. Anantacakkavāḷe ca bhū anantapāṇino. Ime sattā averā ca aññamaññaṃ piyā hontu. Ime sattā averā ca aññamaññaṃ sukhā hontu. Niryakā tiriyañca petā asuragā yamā. Ime sabbe yathāsatthā dukkhā muccantu tathagā. Dasakoṭidakkhasattā ca thallassa navakoṭiyo. Saṃsedajāpapātikā dīghāyukā bhavantu te. Uddhaṃ yāva bhuvagā ca adho yāva avīcito. Samantā cakkavāḷesu ye sattā paṭhavīcarā. Abyāpajjhā nivīrā ca nirogā ca nupaddavā. Sabbe sattā averā ca saha sabbehi ñātibhi. Anekā antarāyikaṃ တစ်ပါးမက များလှစွဲစွဲ အန္တရာယ်ကို ပြုတတ်သော paṭhavijaya စပါးမြေပြင်၌ အောင်မြင်ပွဲဟူသမျှ တစာမကြွင်း ရန်ခပ်သိမ်းကို siri ကောင်းကျိုးလျှမ်းတောက် ချမ်းသာရအောင် မျက်မှောက်ထင်ထင် အောင်မြင်ပါစေသတည်း။ Paccekabuddhassa ပစ္စေကဗုဒ္ဓရှင်မြတ်တို့သည်လည်း မေ ကျွန်ုပ်အား နော ကျွန်ုပ်တို့အား ဇယံ အောင်ဆုကို ဒဒန္တု ပေးတော်မူကြပါစေကုန်သတည်း။ Mahiddayāsā မြတ်သော သီလကန္တာ ဇာတိကို ရှာတော်မူကုန်ပြီးသော paññādhika saddhādhika vīriyādhika ဘုရားသခင် အရှင် အဂ္ဂသာဝက mahāsāvaka ပကတိသာဝက ရဟန္တာမြတ်တို့သည်လည်း pariddhavañce အကြွင်းမရှိသောအားဖြင့် မေ ကျွန်ုပ်အား နော ကျွန်ုပ်တို့အား ဇယံ အောင်ဆုကို ဒဒန္တု ပေးတော်မူကြပါစေကုန်သတည်း။ Haro ဟရမည်သော နတ်သည်၎င်း၊ Haridevā ဟရိမည်သော နတ်သည်၎င်း၊ မေ ကျွန်ုပ်အား နော ကျွန်ုပ်တို့အား ဇယံ အောင်ဆုကို ဒဒန္တု ပေးကြပါစေကုန်သတည်း။ Brahmā ဗြဟ္မာသည်၎င်း၊ Dhataraṭṭho ဒတရတ္ထနတ်မင်းသည်၎င်း၊ မေ ကျွန်ုပ်အား နော ကျွန်ုပ်တို့အား ဇယံ အောင်ဆုကို ဒဒန္တု ပေးကြပါစေကုန်သတည်း။ Nāgo ca မဟာနဂနတ်မင်းသည်၎င်း၊ Virūḷho ca ဝိရူဠကနတ်မင်းသည်၎င်း၊ Virūpakkho ca ဝိရူပက္ခနတ်မင်းသည်၎င်း၊ Candimāpi လနတ်သားသည်၎င်း၊ Vihiṭo ca ထူးထူးသောနတ်တို့ကို အစိုးရသော သိကြားမင်းသည်၎င်း၊ Venateyyo ca ဝိနတအမည်ရှိသော နတ်သမီးသားဖြစ်သော နတ်မင်းသည်၎င်း၊ Kuvero ca ကုဝေရနတ်မင်းသည်၎င်း၊ Varuṇopi ca ဝရုဏနတ်မင်းသည်၎င်း၊ Aggi ca မီးနတ်သားသည်၎င်း၊ Vāruṇo ca လေနတ်သားသည်၎င်း၊ Pajjunno ca မိုးနတ်သားသည်၎င်း၊ Kumāro ca ကုမာရနတ်သည်၎င်း၊ Catupālako ca လောကပါလနတ်သားလေးယောက်သည်၎င်း၊ မေ ကျွန်ုပ်အား နော ကျွန်ုပ်တို့အား ဇယံ အောင်ဆုကို ဒဒန္တု ပေးကြပါစေကုန်သတည်း။ Sukhitā ချမ်းသာအောင် စောင့်နိုင်ကုန်သော aṭṭhārasa mahādevā ca 18 ယောက်ကုန်သော နတ်မင်းကြီးတို့သည်၎င်း၊ pasiddhiyā ထူးထူးပြားပြား စီးပွားချမ်းသာကို ပြည့်စေတတ်ကုန်သော asīti mahāsāvakā ca ရှစ်ကျိပ်သော မဟာသာဝက ရဟန္တာရှင်မြတ်တို့သည်၎င်း၊ မေ ကျွန်ုပ်အား နော ကျွန်ုပ်တို့အား sabbaṃ jayaṃ အောင်ဆုဟူသမျှကို ဒဒန္တု ပေးတော်မူကြပါစေကုန်သတည်း။ Dhammo ca ဆယ်ပါးသောတရားတော်သည်၎င်း၊ saṅgho ca သမုဒိပရမတ် နှစ်ရပ်သောသံဃာတော်သည်၎င်း၊ jayo ရန်ဟူသမျှကို အထူးအောင်မြင်တော်မူပေ၏။ Dasabalo ca ကာယဉာဏ်တော်အား ဆယ်ပေါ်နှင့်ပြည့်စုံတော်မူသော မြတ်စွာဘုရားသခင်သည်လည်း jiyako ရန်မျိုးစုံလုံးစုံကို ချက်ကိုမကြွင်း ခုတ်စဉ်ဖြတ်ကြွေ အထူးအောင်မြင်တော်မူပေ၏။ Etena saccavajjena ဤသို့ဆိုညါ မှန်ကန်သောသစ္စာစကားကြောင့် jayā ရန်အပေါင်းကို အထူးအောင်မြင်ခြင်းတို့သည်၎င်း၊ sukhā ကိုယ်စိတ်နှစ်ဖြာချမ်းသာခြင်းတို့သည်၎င်း၊ မေ ကျွန်ုပ်အား နော ကျွန်ုပ်တို့အား bhavantu ဖြစ်ပါစေကုန်သတည်း။ Narā ca လူတို့သည်၎င်း၊ devā ca နတ်တို့သည်၎င်း၊ brahmano ca ဗြဟ္မာတို့သည်၎င်း၊ yakkhā ca ဘီလူတို့သည်၎င်း၊ nāgā ca နဂါးတို့သည်၎င်း၊ garuḍā ca ဂဠုန်တို့သည်၎င်း၊ tepi ထိုလူနတ်ဗြဟ္မာဘီလူနဂါးဂဠုန်တို့သည်လည်း၊ maṃ ကျွန်ုပ်ကို နော ကျွန်ုပ်တို့ကို disvā မြင်သည်ရှိသော်၊ mayaṃ ကျွန်ုပ်အား နော ကျွန်ုပ်တို့အား piyā မြတ်နိုးချစ်ခင်ကြကုန်သည် hontu ဖြစ်ပါစေကုန်သတည်း။ Puttaṃ မိမိတို့၏သားကို snehaṃ ချစ်ခင်ကြကုန်သကဲ့သို့၊ mama ကျွန်ုပ်အား နော ကျွန်ုပ်တို့အား piyā မြတ်နိုးချစ်ခင်ကြကုန်သည် hontu ဖြစ်ပါစေကုန်သတည်း။ Buddhā ca မြတ်စွာဘုရားတို့သည်၎င်း၊ paccekabuddhā ca ပစ္စေကဗုဒ္ဓတို့သည်၎င်း၊ arahā ca ရဟန္တာတို့သည်၎င်း၊ aggasāvakā ca အဂ္ဂသာဝကတို့သည်၎င်း၊ sabbe လုံးစုံကုန်သော ဘုရား ပစ္စေကဗုဒ္ဓ ရဟန္တာ အဂ္ဂသာဝကတို့သည် မေ ကျွန်ုပ်အား နော ကျွန်ုပ်တို့အား mettaṃ ချစ်ခြင်းမေတ္တာကို karontu ပြုတော်မူကြပါစေကုန်သတည်း။ Sabbe လုံးစုံကုန်သော ဘုရား ပစ္စေကဗုဒ္ဓ ရဟန္တာ အဂ္ဂသာဝကတို့သည် မေ ကျွန်ုပ်၏နော ကျွန်ုပ်တို့၏မတ္တကေ ဦးခေါင်းထက်၌ tiṭṭhantu ရပ်တည်တော်မူပါစေကုန်သတည်း။ Tiṭṭhantu ဘုရား ပစ္စေကဗုဒ္ဓ ရဟန္တာ အဂ္ဂသာဝကတို့၏ mettānubhāvena မေတ္တာ၏အာနုဘော်တော်ကြောင့် sabbe လုံးစုံကုန်သော rogā 96 ဖြာ အနာရောဂါတို့သည် susītalā အလွန်ငြိမ်းအေးကုန်သည် hontu ဖြစ်ပါစေကုန်သတည်း။ Sabbe လုံးစုံကုန်သော ဘယံ ကြောက်မက်ဖွယ်ဘေးမျိုးတို့သည် vinassantu ပျောက်ကွယ်ကြပါစေကုန်သတည်း။ Sabbe လုံးစုံကုန်သော upaddavā ကပ်၍နှိပ်စက်တတ်ကုန်သော ဥပဒ္ဒဝေါတို့သည် နဿန္တု ပျက်စီးကြပါစေကုန်သတည်း။ Imasmiṃ cakkavāḷe ဤစကြဝဠာ၌ ပိုများစွာကုန်သော anantapāṇino ca အဆုံးပိုင်းခြားမရှိကုန်သော သတ္တဝါအပေါင်းတို့သည်၎င်း၊ anantacakkavāḷe အဆုံးပိုင်းခြားမရှိသော စကြဝဠာတိုက်ပေါင်း၌ ပိုများစွာကုန်သော anantapāṇino ca အဆုံးပိုင်းခြားမရှိကုန်သော သတ္တဝါအပေါင်းတို့သည်၎င်း၊ ime sattā ဤဆိုအပ်ပြီးကုန်သော သတ္တဝါအပေါင်းတို့သည် aññamaññaṃ အချင်းချင်း တစ်ယောက်သည်တစ်ယောက်အား averā ရန်မရှိကြကုန်သည်ဖြစ်၍၊ piyā ca မြတ်နိုးချစ်ခင်ကြကုန်သည်လည်း hontu ဖြစ်ပါစေကုန်သတည်း။ Ime sattā ဤဆိုအပ်ပြီးကုန်သော သတ္တဝါအပေါင်းတို့သည် aññamaññaṃ အချင်းချင်း တစ်ယောက်သည်တစ်ယောက်အား averā ရန်မရှိကြကုန်သည်ဖြစ်၍၊ sukhā ca ကိုယ်စိတ်နှစ်ဖြာ ချမ်းသာခြင်းနှင့် ပြည့်စုံကြကုန်သည်လည်း hontu ဖြစ်ပါစေကုန်သတည်း။ Nirayakā ca ငရဲသားတို့သည်၎င်း၊ tirisanā ca တိရစ္ဆာန်တို့သည်၎င်း၊ petā ca ပြိတ္တာတို့သည်၎င်း၊ asūrakā ca သုရကယ်တို့သည်၎င်း၊ yamā ca ငရဲသည်နှင့် ယမမင်းတို့သည်၎င်း၊ yathā အကျင့်သို့သော chiraṃ အပြင် jātā ဖြစ်ကုန်သော sabbe လုံးစုံကုန်သော ime sattā ဤဆိုအပ်ပြီးကုန်သော သတ္တဝါအပေါင်းတို့သည် santi ရှိကြကုန်၏။ Tathagā ထိုမျှလောက်ကုန်သော သတ္တဝါအပေါင်းတို့သည် ဒုက္ခ ဆင်းရဲပေါင်းမှ muccantu ကင်းလွတ်ကြပါစေကုန်သတည်း။ Dasakoṭiṭhagajāsā ရေနေ 10 ကုဋေသော သတ္တဝါအပေါင်းတို့သည်၎င်း၊ jalajā navakoṭiyo ca ကုန်းနေ 9 ကုဋေသော သတ္တဝါအပေါင်းတို့သည်၎င်း၊ saṃsīrajopapātikā ca အညှိ၌ဖြစ်သော သတ္တဝါကိုး ထင်ရှားဖြစ်ပေါ်သော သတ္တဝါအပေါင်းတို့သည်၎င်း၊ te ထိုဆိုအပ်ပြီးကုန်သော သတ္တဝါအပေါင်းတို့သည် dīghāyukā အသက်ရှည်ကြကုန်သည် bhavantu ဖြစ်ကြပါစေကုန်သတည်း။ Samantā ထိုဝန်းကျင် yāmā cakkavāḷesu အဆုံးပိုင်းခြားမရှိကုန်သော စကြဝဠာတိုက်ပေါင်းတို့၌ uddhaṃ အထက်၌ yāva ဘဝဂca nevasaññānāsaññāya နာ ဘဝဘုံတိုင်အောင်၎င်း၊ adho အောက်ဘုံ၌ yāvavīcito ca ဝီစိငရဲဘုံတိုင်အောင်၎င်း၊ ye sattā အကြင်သတ္တဝါအပေါင်းတို့သည် paṭhavīcarā မြေရေနှစ်ပြင်ထက်ကောင်းကင်၌ မြေရေနှစ်ပြင်ထက်ကောင်းကင်၌ ကျင်လည်လက်သွားကျက်စားကြကုန်၏။ Sabbe လုံးစုံကုန်သော te sattā ထိုသတ္တဝါအပေါင်းတို့သည် sabbehi လုံးစုံကုန်သော ñātibhi ဆွေမျိုးတို့နှင့် saha အတူတကွ abyāpajjhā ca စိုးရိမ်ကြောင့်ကြမရှိကြကုန်သည်၎င်း၊ nirverā ca အပါရန်မရှိကြကုန်သည်၎င်း၊ niddukkhā ca ဆင်းရဲဒုက္ခမရှိကြကုန်သည်၎င်း၊ anupaddavā ca ဥပဒဝမရှိကြကုန်သည်၎င်း၊ averā ca အတွင်းရန်မရှိကြကုန်သည်၎င်း၊ hontu ဖြစ်ကြပါစေကုန်သတည်း။ Dānasiddhi sabbasiddhi လိုရာပြည့်စုံ ဂုဏ်တော်ဖွင့်ဂါထာကြီးကို ရွတ်ဆိုပူဇော်မှာဖြစ်ပါတယ်။ Arahaṃ bhiyyantajayaṃ dukkaṭaṃ amitaṃ virajaṃ lalitaṃ atulaṃ saraṇaṃ tibhuvasamaṃ yamakaṃ dukkhādaṃ saraṇaṃ paṇamāmi jinaṃ. Yo bhagavā အရှင်ဘုရားရှင်ကိုယ်တော်မြတ်ကြီးသည် kappasattasahassadhikāni ကမ္ဘာ 1 သိန်းအလွန်ရှိကုန်သော cattāri သင်္ချေယ နေ 40 ခြေတို့ကာလပတ်လုံး samādhita pāramiyo ca အမြတ် 30 သောပါရမီတော်တို့ကို၎င်း၊ tisso ariyayo ca အရိယာသုံးပါးတို့ကို၎င်း၊ pañcamahāpariccāge စုညီညီငါးပါးတို့ကို၎င်း၊ pūretvāna မဆုတ်မနစ် ပြည့်ကျင့်တော်မူခဲ့ခြင်းကြောင့် sammāsambodhiṃ အရဟတ္တမဂ်ဉာဏ် သဗ္ဗညုတဉာဏ်တော်မြတ်သို့ ဘက်တော်ဆိုက်ရောက်တော်မူခဲ့လေပြီ။ Arahaṃ လွန်ကဲထူးမြတ်သော သီလဂုဏ်၊ သမာဓိဂုဏ်၊ ပညာဂုဏ်၊ ဗောဓိဂုဏ်၊ ဗောဓိဉာဏဒဿနဂုဏ်တော်တို့နှင့် ပြည့်စုံတော်မူသောကြောင့် လူနတ်ဗြဟ္မာအလုံးစုံသော သတ္တဝါပေါင်းတို့၏ ပူဇော်ထူးကို ခံယူတော်မူထိုက်ပါပေတတ်သော bhiyyantajayaṃ အတွင်းပါရန်နတံကိုလည်း အောင်မြင်တော်မူပြီးတတ်သော dukkaṭaṃ ကောင်းသောစကားကိုလည်း မြဲဆိုတော်မူပါပေတတ်သော amidaṃ မနှိုင်းယှဉ် မနှိုင်းယှဉ်နိုင်အောင်သော တသဗလဉာဏ် စတုဝေသာရိဇဉာဏ် ဣန္ဒြိယပရောပရိယတ္တိဉာဏ် အာသယနုသယဉာဏ်တော်တို့နဲ့လည်း ပြည့်စုံတော်မူပါပေထသော ဝိရဇံ ရာဂစသ ကိလေသာမျိုးများ ကင်းဝေးတော်မူပြီးထသော လလိတံ ယောက်ျားမြတ် ယောက်ျားကောင်းတို့၏ 32 ပါးသော လက္ခဏာတော်ကြီး လက္ခဏာတော်ငယ် 80 တို့ဖြင့် တင့်တယ်တော်မူပါပေထသော အတုလံ သီလသမာဓိပညာစသော ဂုဏ်ဝိသေသတို့ဖြင့် လောက၌ တစ်စုံတစ်ယောက်သော ပုဂ္ဂိုလ်နှင့်မျှလည်း တူတော်မမူပါပေထသော စရဏံ အကျင့်စရဏတို့နှင့်လည်း ပြည့်စုံတော်မူပြီးထသော တိဘဝုပသမံ ကာမရူပ အရူပဟု ဘဝသုံးထပ် ဘုံသုံးရပ်၌ ကိလေသာအပူ ခပ်သိမ်းအေးငြိမ်းတော်မူပြီးထသော ယမကံ ရေမီးအစုံစုံစသော တန်ခိုးပြရိယာကိုလည်း ပြတော်မူပါပေထသော သုခဒံ လူနတ်နိဗ္ဗာန်သုံးတန်သော ချမ်းသာစစ်ကိုလည်း ပေးတော်မူပါပေထသော တရဏံ လူနတ်ဗြဟ္မာသတ္တဝါအလုံးတို့၏ ကိုးကွယ်လဲလျောင်း ပုန်းအောင်းမှီခိုရာလည်း ဖြစ်တော်မူပါပေထသော ဇိနံ မဂ်ငါးပါးကို အောင်တော်မူပြီးသော တံ ဘဂဝန္တံ ဘုန်းတော်စုံစုံ ဂုဏ်တော်လေးလေးတို့ဖြင့် စုံညီပြည့်ဝတော်မူသော ထိုဘုရားရှင်ကိုယ်တော်မြတ်ကြီးကို မယံ တပည့်တော်တို့သည် ပဏမာမိ ပဏမာမ ဘုရားဂုဏ်တော် မှန်ကမျှော်၍ အင်္ဂလိပ် ယိုကျိုးလက်ဆောင်မိုးက ရှိခိုးကြောလိုက်ပါကုန်၏ မြတ်စွာဘုရား။ Etena saccavajjena ဤသို့နှုတ်သံဖော်ထုတ်ပြန်၍ ဟုတ်မှန်စွာဖြင့် မြတ်စွာဘုရားရှင်ကိုယ်တော်မြတ်ကြီး၏ ဂုဏ်တော်စုံစုံကို ဖော်ကျူးဖွင့်ဆိုထားသည် ဒနသိဋ္ဌိ သဗ္ဗသိဋ္ဌိ လိုရာပြည့်စုံ ဂုဏ်တော်ဖွင့်ဂါထာကြီးကို ဟုတ်မှန်စွာ ရွတ်ဆိုပူဇော်လိုက်ရလေသောကြောင့်၎င်း၊ ဗုဒ္ဓါနံ စူးစူးပွင့်ညါ ရှင်တော်ဘုရားတို့၏ အသာဓာရဏ ဂုဏာနုဘာဝေန စ ဘယ်နတ်ဘယ်လူဘယ်ဗြဟ္မာတို့နှင့်မျှ မသက်ဆိုင်၊ ဘုရားရှင်ကိုယ်တော်မြတ်ကြီးတို့နှင့်သာ သက်ဆိုင်တော်မူသော ဂုဏ်ကျေးဇူးတော်များရဲ့ စွမ်းပကားသတ္တိကြောင့်၎င်း၊ အမဟံ ကျွန်ုပ်တို့နှင့် သတ္တိတူတကွ အမ္မာကံ ကျွန်ုပ်တို့၏ အာရက္ခဒေဝတာဟိ စွမ်းသင်္ကန်း ကျောင်းစစ်ပစ္စည်းလေးပါးတို့ဖြင့် အာရက္ခဒေဝတာဟိ ကိုယ်စောင့်နတ် အိမ်စောင့်နတ် ကျောင်းစောင့်နတ် သာသနာတော်စောင့်နတ် မဟာသမယသုတ်ပါဠိတော်၌ ပါရှိကုန်သော နတ်မြတ်နတ်ကောင်းနတ်ပေါင်းတို့နှင့် သတ္တိတူတကွ မာတာပိတု အာစရိယ ညာတိမိတ္တသမူဟ အမိအဖ ဆရာသမား ဆွေမျိုးမိတ်သင်္ကာပေါင်းတို့သည်၎င်း၊ ဥပါဒက ဥပါဒိက ဝါ ရတနာသုံးပါးကို ကိုးကွယ်ဆည်းကပ်ကြကုန်သော မျိုးကောင်းသား မျိုးကောင်းသမီးပေါင်းတို့သည်၎င်း၊ စတုပစ္စယဒါယက စတုပစ္စယဒါယိကာ ဝါ စွမ်းသင်္ကန်း ကျောင်းစစ်ပစ္စည်းလေးပါးတို့ဖြင့် သာသနာတော်ကြီးကို ထောက်ပံ့လှူဒါန်းနေကြတဲ့ ဒါယကဒါယိကာမပေါင်း သူတော်ကောင်းတို့သည်၎င်း၊ သာသနာဒါယက သာသနာဒါယိကာ စ ယနေ့ယခု ဘောဇနာဝါသ သုတ္တန်ကျောင်းဆောင်ကြီးကို လှူဒါန်းဆက်ကပ်ကြမည် ဒါယကဒါယိကာမပေါင်း သူတော်ကောင်းတို့သည်၎င်း၊ ဓမ္မသာဝက ဓမ္မသာဝိကာ ဝါ အနယ်နယ်ရပ်ရပ်၌ နေထိုင်ကြကုန်သော တရားနာပရိသတ် ယောဂီသူတော်စင် အမှုဆောင် ဝေယျာဝစ္စ အလှူရှင်အလှူမပေါင်းတို့သည်၎င်း၊ သုခိတာ ကိုယ်စိတ်ချမ်းသာ ဘေးရန်ကွာ၍ ချမ်းသာခြင်းရှိကြလေကုန်သည် ဟောန္တု ဖြစ်ကြပါစေကုန်။ အာရောဂျသမ္ပန္နာ စ အနာရောဂါကင်း ကျန်းမာခြင်းနှင့် ပြည့်စုံကြကုန်သည်လည်း ဟောန္တု ဖြစ်ကြပါစေကုန်။ ဓနသမ္ပန္နာ ဝါ ရွှေနဲ့လည်းပြည့်စုံ ငွေနဲ့လည်းပြည့်စုံ ကုန်လုံးကြွယ်ဝ ချမ်းသာကြကုန်သည် ဟောန္တု ဖြစ်ကြပါစေကုန်။ ပုညသမ္ပန္နာ စ သာသနာပြုနိုင်တဲ့ ဘုံကံလက္ခဏာတို့နှင့် ပြည့်စုံကြကုန်သည်လည်း ဟောန္တု ဖြစ်ကြပါစေကုန်။ ယထာသုခံ ယထာသုခေန ကိုယ်စိတ်နှစ်ဖြာ ချမ်းသာစွာဖြင့် ဒီဃာယုက သက်ရာကျော် ရှည်ရှည်နေရလေကုန်သည် ဘဝန္တု မုတ်ချမသွေ ဖြစ်ကြပါစေကုန်သတည်း။ သာဓု သာဓု သာဓု။ သက်တော်ထင်ရှား ရှင်တော်မြတ်ဘုရား၊ ဘုရားတပည့်တော်တို့ သဏ္ဍာန်မှာ မသိမလိမ္မာခင်က မိုက်မဲစွာ ပြစ်မှားမိခဲ့တဲ့ ကံတွေ ရှိခဲ့ပါကုန်၏။ ထိုကံတို့၏ သတ္တိနှင့် တန်ပြန်မှု ပြစ်တွေ ပျောက်ခြင်းကျိုးငှာ ရှင်တော်မြတ်ဘုရားအဆုံးအမကို ခံယူလျက် ရှင်တော်မြတ်ဘုရားအားထံ၌ပင် တပည့်တော်တို့ကို တောင်းပန်ကန်တော်ခြင်းခွင့်ကို ပေးသနားတော်မူပါ အရှင်ဘုရား။ တပည့်တော်တို့သည် သံသရာစမှစ၍ ယနေ့တိုင်အောင် ဂုဏ်ကျေးဇူးကြီးမားကုန်သော မြတ်စွာဘုရားရှင်ကိုယ်တော်မြတ်ကြီးတို့ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော ပစ္စေကဗုဒ္ဓရှင်မြတ်ကြီးတို့ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော ဧကသာဝကရဟန္တာရှင်မြတ်ကြီးတို့ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော မဟာသာဝကစသော ရဟန္တာရှင်မြတ်ကြီးတို့ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော မိခင်တို့ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော ဖခင်တို့ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော လိမ္မာစေရန် ကျိုးကြောင်းပြ၍ ဆုံးမတတ်သော ဆရာသမားတို့၏ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော သီလဂုဏ်၊ သမာဓိဂုဏ်၊ ပညာဂုဏ်တို့ကို ဆည်းပူးဖြည့်ကျင့်လျက်ရှိကြကုန်သော လူပုဂ္ဂိုလ်၊ ရဟန်းပုဂ္ဂိုလ်၊ အရိယပုဂ္ဂိုလ်တို့၏ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော တရားဓမ္မတို့ကို ဟောပြောပြသ ဆုံးမတတ်သော ဆရာတို့၏ပေါ်၌၎င်း၊ ဂုဏ်ကျေးဇူးကြီးမားကုန်သော ထမင်းတစ်လုံး ရေတစ်မှုတ်စသည်ဖြင့် ပေးကမ်းချီးမြှင့်ထောက်ပံ့မှုသော ကျေးဇူးရှင်တို့၏ပေါ်၌၎င်း၊ ကာယကံ၊ ဝစီကံ၊ မနောကံ၊ ကံသုံးပါးတို့တွင် တစ်ပါးပါးသောကံဖြင့် ပြစ်မှားမိခဲ့သည်ရှိသော ထိုအပြစ်တို့ကို ပျောက်ပါစေခြင်းအကျိုးငှာ တောင်းပန်ဝန်ချကန်တော့ပါကုန်၏ရှင်ဘုရား။ ဤသို့တောင်းပန်ရသော၊ ဝန်ချရသော၊ ကန်တော့ရသော ကောင်းမှုကံစေတနာတို့ကြောင့် အလုံးစုံသော ဘေးရောဂါအန္တရာယ်ပေါင်းတို့မှ ကင်းဝေးပြီးလျှင် မြတ်စွာဘုရားရှင် ဟောကြားတော်မူသော သစ္စာလေးပါးမြတ်တရားကို ကောင်းစွာသိမြင်၍ နိဗ္ဗာန်သို့ စံဝင်နိုင်သောကို ဖြစ်ရပါလိုကုန်၏ရှင်ဘုရား။ လောကီမင်္ဂလာ ဖြာဖြာတို့သည်လည်း စိတ်ကြံတိုင်း တောင့်တတိုင်း လွယ်ကူလျင်မြန်စွာ ပြည့်စုံ၍ နှလုံးစိတ်ဝမ်း အေးချမ်းရပါစေသာ အရှင်ဘုရား။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. ဤစကြဝဠာကမ္ဘာ၏ ပတ်ဝန်းကျင်မှ စကြဝဠာကမ္ဘာတစ်သောင်းရှိ နတ်ဗြဟ္မာတို့သည် တရားဒေသနာဖြာဖြာကို ရွတ်ဖတ်ရာ ဤနေရာဌာနသို့ ညီညာဖြာဖြာ လာရောက်ကြပါကုန်လော့။ ဘုရားရှင် နတ်ရွာနိဗ္ဗာန် ကျိုးနှစ်တန်ကို ဧကံ ဆက်ဆက်ပေးဝေရသော တရားဒေသနာဖြာဖြာကို နာယူလှည့်ကြပါကုန်လော့။ Dhammassavanakālo ayaṃ bhadantā, dhammassavanakālo ayaṃ bhadantā, dhammassavanakālo ayaṃ bhadantā. ညီညာဖြာဖြာ စည်းဝေးရောက်လာကြကုန်သော အိုနတ်ဗြဟ္မာပေါင်းတို့၊ ဤချိန်ခါသည်ကား သုံးကွယ်တော်တာရှင်တော်ဘုရား၏ တရားဒေသနာကို နာယူရန်ချိန်ခါဖြစ်ပါ၏။ အိုလောကစောင့်ကြပ်နတ်များပေါင်းတို့၊ တရားနာလာကြကုန်လော့။ ကိုယ်စောင့်နတ်၊ အိမ်စောင့်နတ်၊ တိုက်ခန်းစောင့်နတ်၊ ခြံစောင့်နတ်၊ လမ်းစောင့်နတ်၊ မြို့စောင့်နတ်၊ ရွာစောင့်နတ်၊ နယ်စောင့်နတ်၊ တောစောင့်နတ်၊ တောင်စောင့်နတ်ပေါင်းတို့၊ တရားနာလာကြကုန်လော့။ ဘုံမဆိုး၊ ရုပ်ကဆိုး၊ အာကာသဆိုးနတ်ပေါင်းတို့၊ တရားနာလာကြကုန်လော့။ ကျောင်းစောင့်နတ်၊ ကျောင်းထိုင်စောင့်နတ်၊ ဘုရားစေတီစောင့်နတ်၊ သာသနာတော်စောင့်နတ်ပေါင်းတို့၊ တရားနာလာကြကုန်လော့။ မြေစောင့်နတ်၊ ရေစောင့်နတ်၊ ပင်လယ်သမုဒ္ဒရာ၊ မြစ်ချောင်းစောင့်နတ်၊ ဝလာကနတ်၊ ပဇုန်နတ်ပေါင်းတို့၊ တရားနာလာကြကုန်လော့။ ဒသရထနတ်မင်း၊ ဝိရူလက္ခနတ်မင်း၊ ဝိရူပက္ခနတ်မင်း၊ ဝဿနတ်မင်းဟုဆိုအပ်သော လောကပါလနတ်မင်းကြီးလေးပါး၊ သကြားနတ်မင်း၊ သုယမနတ်မင်းစသော နတ်ပေါင်းတို့၊ တရားနာလာကြကုန်လော့။ နဂါးဂဠုန် ကုမ္ဘ ရခိုင်များ၊ အာဠဝကဘီလူ၊ သာတာကိရဘီလူ၊ ဟေမဝတဘီလူ၊ ပဟာရဒသုရ၊ ဝေပစိတ္တိသုရ၊ ရာဟုသုရိစသော ဥပါဒကပေါင်းတို့၊ တရားနာလာကြကုန်လော့။ ဝိဇ္ဇာဇော်ဂျီ တမသီ အစရှိသော သူတော်ကောင်းပေါင်းတို့၊ တရားနာလာကြကုန်လော့။ အကျွန်ုပ်တို့မျိုးထဲမှာ ကွယ်လွန်သွားကြကုန်သော ဆွေအောင်၊ မျိုးအောင်၊ ဘိုးအောင်၊ ဘိုးအောင်၊ ဝိမာနိကပြိတ္တာပေါင်းတို့၊ တရားနာလာကြကုန်လော့။ အိုလူအပေါင်း၊ နတ်အပေါင်း၊ ဗြဟ္မာအပေါင်း၊ ဘယ်ဘုံလေးပါး သတ္တဝါအပေါင်းတို့၊ တရားနာလာကြကုန်လော့။ တရားနာလာကြရန် ဖိတ်ခေါ်ပါ၏။ ကျွန်ုပ်တို့သည် ဝိနည်းများစွာ သတ္တဝါတို့ ချမ်းသာဖို့ကို ရှေးရှု၍ ကောင်းမြတ်သော စိတ်စေတနာဖြင့် သတ္တဝါများစွာအတွက် ဘုရားရှင်ဟောကြားတော်မူခဲ့သည့် မဟာသမယသုတ် တရားဒေသနာ အစရှိသည်ကို ရွတ်ဆိုသရဲစဲ ပူဇော်ပါအံ့။ ကောင်းမွန်ရိုသေစွာ နာကြားကြပါကုန်လော့။ နာယူကြပါကုန်လော့။ Namo tassa bhagavato arahato sammāsambuddhassa. Satehi pañcamattehi khīṇāsavehi kevalā, bhikkhūhi bhūpavassehi saddasino parihutto, sagge kasilavatthusmiṃ chāyāramme mahāvane, samantāto sahassāhi cakkavāḷehi dassāhi āgamantāni tiṇṇannaṃ devānaṃ yāmarisayī āyuadhikākaraṃ sabbasampattidāyakaṃ varaṃ suddhāvāsapabhūtehi devehi paṭinanditaṃ sabbarogabhayaṃ samayaṃ taṃ paṇāma he. Evaṃ me sutaṃ. Ekaṃ samayaṃ bhagavā sakkesu viharati kapilavatthusmiṃ mahāvane mahatā bhikkhusaṅghena saddhiṃ pañcamattehi bhikkhusatehi sabbeheva arahantehi. Dasahi ca lokadhātūhi devatā yebhuyyena sannipatitā honti bhagavantaṃ dassanāya bhikkhusaṅghañca. Atha kho catunnaṃ suddhāvāsakāyikānaṃ devatānaṃ etadahosi: Ayaṃ kho bhagavā sakkesu viharati kapilavatthusmiṃ mahāvane mahatā bhikkhusaṅghena saddhiṃ pañcamattehi bhikkhusatehi sabbeheva arahantehi. Dasahi ca lokadhātūhi devatā yebhuyyena sannipatitā honti bhagavantaṃ dassanāya bhikkhusaṅghañca. Yannūna mayampi yena bhagavā tenupasaṅkameyyāma, upasaṅkamitvā bhagavato santike paccekagāthāṃ bhāseyyāmāti. Atha kho tā devatā seyyathāpi nāma balavā puriso sammiñjitaṃvā bāhaṃ pasāreyya, pasāritaṃvā bāhaṃ sammiñjeyya, evameva suddhāvāsesu devesu antarahitā bhagavato purato pāturahesuṃ. Atha kho tā devatā bhagavantaṃ abhivādetvā ekamantaṃ aṭṭhaṃsu. Ekamantaṃ ṭhitā kho ekā devatā bhagavato santike imaṃ gāthaṃ abhāsi: Mahāsamayo pavanasmiṃ devakāyā samāgatā, āgatamha imaṃ dhammasamayaṃ dakkhitāye aparājitasaṅghanti. Atha kho aparā devatā bhagavato santike imaṃ gāthaṃ abhāsi: Tatra bhikkhavo samādahaṃsu cittaṃ attano ujukaṃ akaṃsu, sārathīva nettāni gahetvā indriyāni rakkhanti paṇḍitāti. Atha kho aparā devatā bhagavato santike imaṃ gāthaṃ abhāsi: Chetvā khīlaṃ chetvā palighaṃ indakhīlaṃ ūhacca manejā, te caranti suddhā vimalā cakkhumatā sudantā susunāgāti. Atha kho aparā devatā bhagavato santike imaṃ gāthaṃ abhāsi: Ye keci buddhaṃ saraṇaṃ gatāse, na te gamissanti apāyabhūmiṃ, pahāya mānusaṃ dehaṃ devakāyaṃ paripūressantīti. Atha kho bhagavā bhikkhū āmantesi: Yebhuyyena bhikkhave dasasu lokadhātūsu devatā sannipatitā honti tathāgataṃ dassanāya bhikkhusaṅghañca. Yepi te bhikkhave ahesuṃ atītamaddhānaṃ arahanto sammāsambuddhā, tesampi bhagavantānaṃ etaparamāyeva devatā sannipatitā ahesuṃ, seyyathāpi mayhaṃ etarahi. Yepi te bhikkhave bhavissanti anāgatamaddhānaṃ arahanto sammāsambuddhā, tesampi bhagavantānaṃ etaparamāyeva devatā sannipatitā bhavissanti, seyyathāpi mayhaṃ etarahi. Ācikkhissāmi bhikkhave devakāyānaṃ nāmāni, kittayissāmi bhikkhave devakāyānaṃ nāmāni, desissāmi bhikkhave devakāyānaṃ nāmāni. Taṃ suṇātha sādhukaṃ manasikarotha bhāsissāmīti. Evaṃ bhanteti kho te bhikkhū bhagavato paccassosuṃ. Bhagavā etadavoca: Silokamanukassāmi, yattha bhummā tadassitā, ye sitā girigabbharaṃ, pahitattā samāhitā. Puthū sīhāva sallīnā, lomahaṃsābhisambhuno, odātamanasā suddhā, vippasannamanāvilā. Bhiyyo pañcasate ñatvā, vane kāpilavatthave, tato āmantayi satthā, sāvake sāsane rate. Devakāyā abhikkantā, te vijānātha bhikkhavo. Te ca ātappamakaruṃ, sutvā buddhassa sāsanaṃ. Tesaṃ pāturahu ñāṇaṃ, amanussāna dassanaṃ. Appeke satamaddakkhuṃ, sahassaṃ atha sattariṃ. Sataṃ eke sahassānaṃ, amanussānamaddasuṃ. Appekenantamaddakkhuṃ, disā sabbā phuṭā ahuṃ. Tañca sabbaṃ abhiññāya, vavakkhitvāna cakkhumā, tato āmantayi satthā, sāvake sāsane rate. Devakāyā abhikkantā, te vijānātha bhikkhavo. Ye vohaṃ kittayissāmi, girā yenupopaso. Sattasahassā te yakkhā, bhummā kāpilavatthavā, iddhimanto jutimanto, vaṇṇavanto yasassino, modamānā abhikkāmuṃ, bhikkhūnaṃ samitiṃ vanaṃ. Chasahassā hemavatā, yakkhā nānattavaṇṇino, iddhimanto jutimanto, vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Sātāgirā tisaṅkhā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Iccete soḷasasahassā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Vessāmittā pañcasatā yakkhā nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Kumbhīro rājagahiko vepullassa nivesanaṃ, bhiyyo naṃ satasahassaṃ yakkhānaṃ payirupāsati, kumbhīro rājagahiko sopāga samitiṃ vanaṃ. Purimañca disaṃ rājā dhataraṭṭho pasāsati, gandhabbānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Dakkhiṇañca disaṃ rājā virūḷho taṃ pasāsati, kumbhaṇḍānaṃ ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Pacchimañca disaṃ rājā virūpakkho pasāsati, nāgānañca ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Uttarañca disaṃ rājā kuvero taṃ pasāsati, yakkhānañca ādhipati mahārājā yasassi so. Puttāpi tassa bahavo indanāmā mahabbalā, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Purimaṃ disaṃ dhataraṭṭho dakkhiṇena virūḷhako, pacchimena virūpakkho kuvero uttaraṃ disaṃ. Cattāro te mahārājā samantā caturo disā, daddallamānā aṭṭhaṃsu vane kāpilavatthave. Tesaṃ māyāvino dāsā āgū vañcanikā saṭhā, māyā kuṭeṇḍu veṭeṇḍu viṭū ca viṭuṭo saha, candano kāmaseṭṭho ca kinnughaṇḍu nighaṇḍu ca, panādo opamañño ca devasūto ca mātali, cittaseno ca gandhabbo naḷo rājā janesabho, āgū pañcasikho ceva timbarū suriyavacchasā. Ete caññe ca rājāno gandhabbā saha rājubhi, modamānā abhikkāmuṃ bhikkhūnaṃ samitiṃ vanaṃ. Athāgū nāgā nāgā vesālā saha tacchakā, kambalassatarā āgū pāyāgā saha ñātibhi, yāmunā dhataraṭṭhā ca āgū nāgā yasassino. Erāvaṇo mahānāgo sopāga samitiṃ vanaṃ. Ye nāgarāje sahasā haranti dibbā dijā pakkhi visuddhacakkhū, vehāyasā te vanamajjhapattā citrā supaṇṇā iti tesa nāmaṃ. Abhayantadā nāgarājānamāsi supaṇṇato khemamakāsi buddho. Saṇhāhi vācāhi upavhayantā nāgā supaṇṇā saraṇamakaṃsu buddhaṃ. Jitā vajirahatthena samuddaṃ asurā sitā, bhātaro vāsavassete iddhimanto yasassino. Kālakañjā mahābhismā asurā dānaveghasā, vepacitti sucitti ca pahārādo namucī saha. Satañca baliputtānaṃ sabbe verocanāmakā, sannayhitvā balisenaṃ yāvapattamupāgamuṃ. Samayodāni bhaddante bhikkhūnaṃ samitiṃ vanaṃ. Āpo ca devā paṭhavī tejo vāyo tadāgamuṃ, varuṇā vāruṇā devā somo ca yasasā saha. Mettākaruṇākāyikā āgū devā yasassino. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Veṇḍū devā sahalī ca asamā ca duve yamā, candassūpanisā devā candamāguṃ purakkhatvā, suriyassūpanisā devā suriyamāguṃ purakkhatvā, nakkhattāni purakkhatvā āgū mandavalāhakā. Vasūnaṃ vāsavo seṭṭho sakkopāga purindado. Dasete dasadhā kāyā sabbe nānattavaṇṇino, Iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Athāguṃ bahavo devā jalamaggisikhāriva, ariṭṭhakā ca rojā ca ummāpupphanibhāsino, varuṇā sahadhammā ca accutā ca anejakā, sūleyyarucirā āguṃ āguṃ vāsavanesino. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Samānā mahāsamānā mānusā mānusuttamā, khiḍḍāpadūsikā āguṃ āguṃ manopadūsikā, athāguṃ harayo devā ye ca lohitavāsino, pāragā mahāpāragā āguṃ devā yasassino. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Sukkā karambhā aruṇā āguṃ veghanasā saha, odātagayhā pāmokkhā āguṃ devā vicakkhaṇā, sadāmattā hāragajā missakā ca yasassino, thanayaṃ āga pajjunno yo disā abhivassati. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Khemiyā tusitā yāmā kaṭṭhakā ca yasassino, lambītakā lāmaseṭṭhā jotināmā ca āsavā, nimmānaratino āguṃ athāguṃ paranimmitā. Dasete dasadhā kāyā sabbe nānattavaṇṇino, iddhimanto jutimanto vaṇṇavanto yasassino, modamānā abhikkāmuṃ bhikkhūnaṃ samitiṃ vanaṃ. Saṭṭhete devanikāyā sabbe nānattavaṇṇino, nāmanvayena āgañchuṃ ye caññe sadisā saha, pavutthajātimakhīlaṃ oghatiṇṇamanāsavaṃ, dakkhemoghataraṃ nāgaṃ supaṇṇā sītāsikhaṃ. Subrahmā paramatto ca puttā iddhimato saha, sanaṅkumāro tisso ca sopāga samitiṃ vanaṃ. Sahassaṃ brahmalokānaṃ mahābrahmābhitiṭṭhati, upapanno jutimanto bhismākāyo yasassi so. Dasettha issarā āguṃ paccekavasavattino, tesañca majjhato āga hārito parivārito. Te ca sabbe abhikkante sahite deve sabrahmake, mārasenā abhikkāmi passa kaṇhassa mandiyaṃ. Etha gaṇhatha bandhatha rāgena bandhamatthu vo, samantā parivāretha mā vo muñcittha koci naṃ. Iti tattha mahāseno kaṇhasenaṃ apesayi, pāṇinā talamāhacca saraṃ katvāna bheravaṃ. Yathā pāvussako megho thanayanto savijjuko, tadā so paccudāvatti saṅkuddho asayaṃvase. Tañca sabbaṃ abhiññāya vavatthitvāna cakkhumā, tato āmantayi satthā sāvake sāsane rate. Mārasenā abhikkantā te vijānātha bhikkhavo. Te ca ātappamakaruṃ sutvā buddhassa sāsanaṃ, vītarāgehi pakkāmuṃ nesaṃ lomāpi iñjayuṃ. Sabbe vijitasaṅgāmā bhayātītā yasassino, modanti saha bhūtehi sāvakā te janesutāti. Mahāsamayasuttaṃ niṭṭhitaṃ. Mahāsamayasuttaṃ āroccathāya no rakkhatu. မဟာသမယသုတ် ဒေသနာတော်သည် ရောဂါကင်းရှင်း ကျန်းမာခြင်းအကျိုးငှာ မဟာသမယသုတ်ကို ရွတ်ဆိုနာယူကြသည် အကျွန်ုပ်တို့နှင့်တကွ ယနေ့ယခု ဟောစနာဝါစာ သုံးထပ် ကျောင်းဆောင်တော်ကြီးကို ဆောက်လုပ်လှူဒါန်းကြမည့် ဒါယက ဒါယိကာမပေါင်း သူတော်ကောင်းတို့အား နေ့ညမသွေ စောင့်ရှောက်ပါစေသတည်း။ သာဓု သာဓု သာဓု။ Mahāsamayasuttaṃ maṅgalatthāya no rakkhatu. မဟာသမယသုတ် ဒေသနာတော်သည် ကောင်းခြင်းမင်္ဂလာ ဖြာဖြာတို့ ဖြစ်လာစေခြင်းအကျိုးငှာ မဟာသမယသုတ်ကို ရွတ်ဆိုနာယူကြသည့် ကျွန်ုပ်တို့နှင့်တကွ ယနေ့ယခု တောင်ကြီးမြို့ ဂန့်ဂေါ တထောင် ပရိယတ္တိ သာသနာ အတွင်းမှာ ဆောက်လုပ်မည့် သုံးထပ် ကျောင်းဆောင်တော်ကြီးအတွက် လှူဒါန်းကြမည်ဖြစ်ကြကုန်သော သာသနာဒါယက သာသနာဒါယိကာအပေါင်းတို့အား နေ့ညမသွေ စောင့်ရှောက်ပါစေသတည်း။ သာဓု သာဓု သာ Sādhu. Mahāsamayasuttaṃ. Antarāyavinodanatthāya no rakkhatu. မဟာသမယသုတ်ဒေသနာတော်သည် တွင်းဘက်အန္တရာယ် အသွယ်သွယ်တို့ မညီထွေအောင် အန္တရာယ်ဟူသမျှကို ပယ်ဖျောက်ခြင်းအကျိုးငှာ မဟာသမယသုတ်ကို ရွတ်ဆိုနာယူကြသည့် အကျွန်ုပ်တို့နှင့်တကွ ဘောဇနဝံသာ သုတ္တကျောင်းဆောင်တော်ကြီးကို စွမ်းနိုင်သမျှ ဆောက်လုပ်လှူဒါန်းကြမည့် သာသနာ့ဒါယက သာသနာ့ဒါယိကာမ အားလုံးတို့အား နေ့ညမသွေစောင့်ရှောက်ပါစေသတည်း။ Paññaṃ tiṇṇaṃ pārangataṃ parinibbutaṃ ṭhitattaṃ nikkhamakaraṃ panussakāmi. Kataṃ bhikkhu sammato loke paribbājeyya, yattha maṅgalaṃ samūhataṃ iti bhagavā uppādasuppīnāsalakkhaṇassa. So maṅgaladosavipinno sammato loke paribbājeyya, rāgaṃ vineyyettha manussesu dibbesu kāmesu cāpi bhikkhu atikkamma bhavaṃ samijjhadhammaṃ sammato loke paribbājeyya. Vipattiṃ katvāna pisūnāni goṭṭhaṃ karaṇīyaṃ seyya bhikkhu anurodhavirodhavipinno sammato loke paribbājeyya. Hitvāna piyañca apiyañca anupādāya anissito kuheṃsi saṃyojaniye upamutto sammato loke paribbājeyya. ဟိုမှာ ဉာဏ်ကြီးစော် ဉာဏ်ကြီးစော် အင်္ဂါရမို့လား။ Na so uparisu sārāmīti ārāmesu vineyya santhārakaṃ. So anissito niññāṇiyo sammato loke paribbājeyya. Vacasā manasā ca kammuṇā ca aviruddho sammāviritvā dhammaṃ nibbānaparabhipatthayā no sammato loke paribbājeyya. Yo vadati mānino namayaṃ akkuddhopi na sandiyettha bhikkhu laddhaṃ parabhojanaṃ nāmise sammato loke paribbājeyya. Lobhe ca bhavañca vippāya virato cīvaraṇabandhanā ca bhikkhu so tiṇṇakkhaṇḍakaṭo visaḷo sammato loke paribbājeyya. Sārūpaṃ attano viritvā no ca bhikkhu hiṃseyya kiñci loke yathātadiyaṃ viritvā dhammaṃ sammato loke paribbājeyya. Yassānusayā na santi keci mūlā ca akusalā samūhatanti so niraso anatisāno sammato loke paribbājeyya. Āsavakkhīṇo pīṇamāno sabbaṃ rāgabhattaṃ upādhivuttho daḷho parinibbuto ṭhitatto sammato loke paribbājeyya. Saddo sutvā niyamadassi vaggagatesu na vaggacārī dhīro lobhaṃ dosaṃ vineyya paṭighaṃ sammato loke paribbājeyya. Saṃsuddhajino vivattissaro dhammesu vasipārago nijo saṅkhāranirodhañāṇakusalo sammato loke paribbājeyya. Atītesu anāgatesu cāpi kappādiṭṭho aṭṭhacca suddhibhañño sabbāyatanehi upamutto sammato loke paribbājeyya. Paññāya balaṃ samijjhadhammaṃ vivattaṃ disvāna pahānamāsavānaṃ sabbuparinnaṃ parikkheyya no sammato loke paribbājeyya. Atha hi bhagavā tatheva etaṃ yo so evaṃ viharati danto bhikkhu sabbasaṃyojanayogavidhivutto sammato loke paribbājeyyāti. Sammāparibbājanīyasuttaṃ niṭṭhitaṃ. Sādhu, sādhu, sādhu. Kataṃ dassi kataṃ sīlo upasampatti vuccati. Taṃ me Gotama pabbūhi phussito uttamaṃ naraṃ vitadaṇḍo purāpetha iti bhagavā pubbamantamanisito vimuccinupasaṅkameyyho tassa natthi purakkhattaṃ agoraṇo asanthāsi avigatthi akukkuso mandabhāṇi anuṭṭhato savivasāyato muni nirajjati anāgate tissa nānusosati vivekadassi bhāsesu diṭṭhisu ca na niyati paṭilīno akuhako abhiyālu amaccari apagabbho acikutto pethuneyye ca no yutto sādheyyesu anasāvi nimmāne ca no yutto tano ca paṭibhānavā na saddo na virajjati lābhagamyā na sikkati alābhe ca na kuppati aviruddho ca taṇhāya rasesu nānugacchati upekkhako jarājato na loke maññati samaṃ na vijjesi na nissayyo tassa no santi osadhā. Yattha nissayanā natthi ñatvā dhammaṃ anissito bhavāya vibhavāya vā taṇhāya ca nāvajjati. Taṃ brūhi upasandosi kāmesu anapekkhiṇaṃ Khandhā tattha na vijjanti, atarido vigatikaṃ. Na tattha phuṭṭhāpatthavo, khiddaṃ vatthu ca vijjati. Attā vāpi nirattā vā, na tasmiṃ upalabbhati. Yena naṃ vijjuṃ puthujjanā, attho samaṇabrāhmaṇā. Taṃ tattha apurakkhataṃ, tasmā varesu nissati. Vītagīro āmissati, na hosīti vadati muni. Na samesu na homesu, kappanneti akappiyo. Yattha loke sakkannati, asattā ca na sossati. Dhammesu ca na hessati, sa ve santoti hosatīti. Purāverasuttaṃ niṭṭhitaṃ. Sādhu, sādhu, sādhu. Kuto bahudhā kallaha vivādā paridevā sokā saha missarā ca. Mānātimānā sahapetunā ca kuto bahudhā te tariṅgā vyūhi. Piyā bahudhā kallaha vivādā paridevā sokā saha missarā ca. Mānātimānā sahapetunā ca missarā yutā kallaha vivādā. Vivādā ca tesu ca petunāni. Piyā tu lokasmiṃ kuto nirattā ye cāpi lobhā vicaranti loke. Āsā ca niṭṭhā ca kuto nidānā ye samparāyāya narasā honti. Santā nidānāni piyāni loke ye cāpi lobhā vicaranti loke. Āsā ca niṭṭhā ca ito nidānā ye samparāyāya narasā honti. Santo nu lokasmiṃ kuto nidāno vinissayā cāpi kuto bahudhā. Kuto mossā visañca kataṅkatā ca ye vāpi dhammasamanena huttā. Sataṃ asatanti yamāhu loke. Tamupanissāya bodhisanto rūpesu disvā vibhuṃ bhuṃ ca vinissayaṃ kuppaṭicchando loke. Kuto mossā visañca kataṅkatā ca etepi dhammā dvayameva santi. Kataṅkati ñāṇapaccayā sekhī ñatvā buddhasamanena dhammā. Sataṃ asateca kuto nidānā kismiṃ asante na honti hete. Vibhavaṃ bhavaṃ cāpi yametaṃ etaṃ me pabyūhi yato nidānaṃ. Passa nidānaṃ sataṃ asataṃ passe asante na honti hete. Vibhavaṃ bhavaṃ cāpi yametaṃ etaṃ te pabyūhi ito nidānaṃ. Phasso nu lokasmiṃ kuto nidāno parigghā cāpi kuto bahudhā. Kismiṃ asante na mammataṃ matte kismiṃ vibhute na bhussanti phassā. Nāme ca rūpe ca paṭiccaphasso issā nidānāni parigghāni. Issāya santayā na mammataṃ matte rūpe vibhute na bhussanti phassā. Kataṃ same tassa vibhoti rūpaṃ sukhaṃ dukkhaṃ cāpi kataṃ vibhoti. Etaṃ me pabyūhi yathā vibhoti taṃ jānīyāmāti me mano ahu. Na saññāsaññī na visaññāsaññī nopi asaññī na vibudhasaññī. Evaṃ same tassa vibhoti rūpaṃ saññānidānāhi papañcasaṅkhā. Yantaṃ abhusamā akhittino iññantaṃ bhusamā tariṅgā vyūhi. Ettāvataggaṇanuvaranti eke yakkhassa sotthi hirapaṇisāse. Udahu iññampi varanti eto. Ettāvataggamhi varanti eke yakkhassa sotthi hirapaṇisāse. Tesaṃ paṇike samayaṃ varanti nupparisese kusalā vadānā. Ete ca ñatvā upanisittāti. Ñatvā muni nissiso vimanti. Ñatvā vimutto na vivādamesi bhavābhavāya na sameti dhīroti. Kallahavivādasuttaṃ niṭṭhitaṃ. Sakaṃ sakaṃ diṭṭhipaṭipadanā vicikicchā nānākusalā varanti. Yo evaṃ jānāti saveridhammaṃ idappaṭikkosamākevalī so. Evampi vicikicchā vivādayanti paro paro akusaloti sāha. Tisso nu vādo katamo imesaṃ sabbeva ime kusalā vadānā. Parassa dhammamānānujānaṃ bālo maggo hoti nihīnapañño. Sabbeva bālā sunihīnapaññā sabbevime diṭṭhipaṭipadanā. Sandiṭṭhiyā cena vivaḍḍhanā santuṭṭhapaññā kusalamuttamā. Na tesaṃ koci parihīnapañño diṭṭhi tesampi tathā samattā. Navāhametaṃ tatiyāni bhūmi yāmā upālā miṭṭhū aññamañña sakaṃsakaṃ diṭṭhimāgaṃsu, tesaṃ tasmā hi pālo tīvaraṃ dahanti. Yāmāhu tesaṃ tatiyāni eke tāmāhu aññe duṃsamussāti. Evampi vikicca vivareyāni kasmā na ekaṃ samaṇā varanti. Ekaṃ hi tesa na dutiyamatti, yasmiṃ pasānaṃ vivare pasānaṃ nānāni tesa nisayaṃ ṭhūnanti, tasmā na ekaṃ samaṇā varanti. Kasmā nu tesa nivvaranti? Nānābhavāriyāse kusalavaṭṭhānā tesa nissutāni bhūni nānāūrāhutejakamanussaranti. Na heva tesāni bhūni nānā aññatra saññāya nissāni loke dakkhiṃsu diṭṭhisu pakkampayitvā tesaṃ mussāti dvayadhammamāhu. Diṭṭhe sute sīlavate mute vā etesa nisayavimānadassi vinisseyye ṭhatvā pahassamaṇo pālo paro akusaloti saha. Yeniva pālo niparaṃ dahāti tenādumānaṃ kusaloti saha. Seyyapaṭṭhānaṃ so kusalavaṭṭhāno aññaṃ vimāneti tadeva bhava. Atisāradiṭṭhiyā vā so sammaṭṭho mānena mato paripuṇṇamānī. Seyyathāmeva sāmaṃ manasābhisito diṭṭhiṃsu tassa tathā sammaṭṭhā. Parassa sehi vasassa nihīno dumosā hoti nihīnapañño. Atha se sayaṃ viragū hoti dhīro na koci bālo samaṇesu atthi. Aññaṃ hito yapi varanti dhammaṃ apparatasuddhimā kevalī te. Evampi tiṭṭheyya puruso varanti sandiṭṭhirāgena hi tepi ratā. Idheva sutte iti vārayanti aññesu dhammesu visuddhimāhu. Evampi tiṭṭheyya puruso niviḍḍhasakkāyāni tattha daḷhaṃ varānaṃ. Sakkāyānevāpi daḷhaṃ varāno kamiṭṭhā bālo tīvaraṃ daheyya. Sayaṃ vā so mitakabhāveyya paraṃ varaṃ bālavisuddhidhammaṃ vinisseyye ṭhatvā sayaṃ pamāya uṭṭhāssa lokasmiṃ vivārameti. Hitvāna sabbāni vinisseyāni na mitakaṃ kupati jantu loketi. Culabyūhasuttaṃ niṭṭhitaṃ. Ye keci me diṭṭhi paripasānā idameva sesāni vivareyyanti. Sabbeva te nena matvā neyanti atho pasaṃsampi labhanti tattha. Appahi esā nālaṃ samāya duve vivārassa palāni bhūmi. Idampi disvā na vivārayitha khemāpi passaṃ avivārabhūmiṃ. Yā kāci mā sammutiyo puthussa sabbavā etha na uppajjati vidhuvā. Anuppayoso uppayaṅgimeyya diṭṭhe sute khanti pakuppamāno. Tiluttamasaññame nāhu suddhāvāsaṃ samādāya upaṭṭhitase. Idheva sikkhema aṭṭhassa sutte bhūpaṇītā kusalavaṭṭhānā. ဒီမှာတဲ့ ဒီမှာ ဖုန်းနဲ့ ဒီမှာ ထိုင်ပြီး ခဏ ကတော့ပြီးမှ ဖုန်းနဲ့ Dasesuto sīlavaṭṭhā ဟိုဘက်လှည့်လေ ဟိုဘက်လှည့် ဒီဘက် ကျော်ပြီး ဓာတ်ပုံရိုက်လိုက် တူတူ Dasesuto sīlavatthatto hoti paverati kammavirāti atho upasampatti pattayati ca suddhi. Tattha vā hīno pavassaṃ karamā sīlabbataṃ vāpi pahāya sabbaṃ kammañca sāvajja nāvajjametaṃ. Suddhiṃ asuddhini appattayā anuvirato caressanti manuggahāya. Tamupanissayaṃ jigusitaṃ vā athāvāpi diṭṭhaṃ vā sutaṃ mutaṃ vā. Uddhaṃ sarā suddhimanuṭṭhānāni avītataṇhāse bhavābhavesu. Pattayamānassa hi sabbiddhāni paveritaṃ vāpi pakappitesu. Sūtupāpāro idha yassa natthi sākena vereyya kuhiṃ vā sabbe. Yamāhu dhammaṃ paramaṃ eke tameva hinanti panāhu aññe. Tisso nu vādo katamo imesaṃ sabbeva hime kusalavaṭṭhānā. နည်းနည်း ဆရာဝန်လုပ်လိုက်မယ်။ နောက်နည်းနည်းဆုပ်ပြီး အဝိုက်ကလေး ထိုင်လိုက်ပါ။ အဝိုင်းလေး။ နောက်နည်းနည်းဆုပ်ပြီး ဝိုင်းလိုက်။ အဝိုက်ကလေး အဝိုက်ကလေး။ အဲနော်။ Sakiñci dhammaṃ paripuṇṇamāhu, aññassa dhammaṃ bāṇhahīnamāhu. Evampi vikicca vivareyyanti, sakaṃsakaṃ sammutimāhu tesaṃ. Parassa cevaṃ tena hīno, na koci dhammesu visesi assa. Puthū hi aññassa varanti dhammaṃ, nihīnadossamhi daḷhaṃ varānaṃ. Saddhammapūjāpi na tesaṃ, tatheva yathā pasaṃsanti sakkāyānāni. Tveva vāraṃ tatiyābhuyyo tulīnīdaṃ paccattammeva nābhyamanatthaṃ paraṇīyamatti dhammesu nissayadhammukkhītaṃ. Tasmā vivarāni upādivato na hi tiṭṭhato passati dhammamiññaṃ. Jānāmi passāmi tatheva idaṃ diṭṭhiyā eke passanti duṭṭhiṃ. Adaggi sekiñci duppasadena desetvā iññena varanti duṭṭhiṃ. Passaṃ naro dakkhati nāmarūpaṃ disvā nava ñassati dānimeva. Kāmaṃ bho passatu appakaṃ vā na hi tena duṭṭhiṃ kusalā varanti. Nivesavāre na hi supinayo pakkampitaṃ diṭṭhipurakkharāṇo. ဒီဘက်လှည့်ပြီး ဒီဘက်တက်ပြီး လက်အုပ်ချီလိုက်၊ ဒီဘက်လှည့်ပြီး ထိုင်ပြီး လက်အုပ်ချီလိုက်အောင် ပါသွားအောင်လို့။ ပြီးတော့ လိုက်ထဲပါသွားအောင်လို့။ Nivesavāre na hi supinayo pakkampitaṃ diṭṭhipurakkharāṇo. Yaṃ nisinno tattha subhaṃ varāṇo sudhivaro tattha tattha sadāso. Nābhyamano gabbhamupeti saṅkhā na diṭṭhisāre nāpi ñāṇabandhu. Ñatvā jāto samudāyo purusā upakkhaṭi ukkaṇhanti miññe. Visesagandhāni munindra loke vivarajātesu navakasāri. Santo asantesu upekkhako so anuggo ukkaṇhanti miññe. Pubbā svayetvā nave akuppā na saṇṇaguṇopi nivesavāre. Sāva pamoddo diṭṭhigatehi dhīro na lamati loke anatthagarāhi. Sa sabbadhammesu visenibhūto yaṃ kiñci diṭṭhaṃ vā sutaṃ bhūtaṃ vā. Sa pāṇabhāro muniva pamoddo na kampiyo nūparato na pattiyoti. Mahāvyūhasuttaṃ niṭṭhitaṃ. Sādhu, sādhu, sādhu. ကဲ လက်အုပ်ကလေးချီတာ ဆုတောင်းမေတ္တာပို့ပေးမယ်နော်။ Mahāsamayasuttā āroccathāya vo rakkhantu. မဟာသမယသုတ်တော်တို့သည် ရောဂါကင်းရှင်း ကျန်းမာခြင်းအကျိုးငှာ မဟာသမယသုတ်တော်တို့ကို ရွတ်ဆိုနာယူကြသည်။ ယနေ့ယခု ဘောဇနာဝါစာ သုတ္တံကျောင်းဆောင်တော်ကြီးကို မတည်ပြီးတော့ လှူဒါန်းကြမယ့် သင်ဒါယက ဒါယိကာမ မယ်တော်များအပေါင်းတို့အား နေ့ညမသွေ စောင့်ရှောက်ပါစေကုန်သတည်း။ သာဓု။ Mahāsamayasuttā maṅgalatthāya vo rakkhantu. မဟာသမယသုတ်တော်ကြီးများတို့သည် ကောင်းခြင်းမင်္ဂလာ အဖြာဖြာတို့ ဖြစ်လာစေခြင်းအကျိုးငှာ မဟာသမယသုတ်တော်ကြီးများကို ရွတ်ဆိုနာယူကြသည် အကျွန်ုပ်တို့နှင့်တကွ ယနေ့ယခု ဘောဇနာဝါစာ သုတ္တံကျောင်းဆောင်တော်ကြီးကို စွမ်းနိုင်သမျှဖြင့် ဉာဏ်မီသမျှ မတည်လှူဒါန်းကြမည် သင်ဒါယက ဒါယိကာမ မယ်တော်ယောဂီအပေါင်းတို့အား နေ့ညမသွေ စောင့်ရှောက်ပါစေကုန်သတည်း။